ጸሎተ ሃይማኖት። ጸሎተ ሃይማኖት። ነአምን በአሐዱ አምላክ። ነአምን በአሐዱ አምላክ። እግዚአብሔር። እግዚአብሔር። አብ አኃዜ ኵሉ። አብ አኃዜ ኵሉ። ገባሬ ሰማያት ወምድር። ገባሬ ሰማያት ወምድር። ዘያስተርኢ ወዘኢያስተርኢ። ዘያስተርኢ ወዘኢያስተርኢ። ወነአምን በአሐዱ እግዚእ ኢየሱስ ክርስቶስ። ነአምን በአሐዱ እግዚእ ኢየሱስ ክርስቶስ። ወልደ አብ ዋሕድ። ወልደ አብ ዋሕድ። ዘህልው ምስሌሁ። ህልው ምስሌሁ። እምቅድመ ይትፈጠር ዓለም። ቅድመ ይትፈጠር ዓለም። ብርሃን ዘእምብርሃን። ብርሃን ዘእምብርሃን። ጎበዝ በሉ። ብርሃን ዘእምብርሃን። ብርሃን ዘእምብርሃን። አምላክ ዘእምአምላክ ዘበአማን። አምላክ ዘእምአምላክ ዘበአማን። ዘተወልደ ወአኮ ዘተገብረ። ዘተወልደ ወአኮ ዘተገብረ። ዘዕሩይ ምስለ አብ በመለኮቱ። ዕሩይ ምስለ አብ በመለኮቱ። ዘቦቱ ኵሉ ኮነ። ዘቦቱ ኵሉ ኮነ። ወዘእንበሌሁሰ አልቦ ዘኮነ። ወዘእንበሌሁሰ አልቦ ዘኮነ። ወኢምንትኒ። ወኢምንትኒ። ዘበሰማይኒ ወዘበምድርኒ። ወዘበምድርኒ። ዘበእንቲአነ ለሰብእ ወበእንተ መድኃኒትነ ወረደ እምሰማያት። ዘበእንቲአነ ለሰብእ ወበእንተ መድኃኒትነ ወረደ እምሰማያት። ተሰብአ ወተሠገወ እመንፈስ ቅዱስ። ተሰብአ ወተሠገወ እመንፈስ ቅዱስ። ወእማርያም እምቅድስት ድንግል። ማርያም እምቅድስት ድንግል። ኮነ ብእሴ። ኮነ ብእሴ። ወተሰቅለ በእንቲአነ። ተሰቅለ በእንቲአነ። ዋው ጎበዝ። እስከዚህ ድረስ ያለውን አጥኑ በደንብ። እሺ። እሺ። ልጆች፣ ነገ በዚሁ ዛሬ በተማማርንበት ሰዓት ተገናኝተን እንማማራለን። እሺ።